सुप्रभात समस्त को आज ओडिया कालांश को स्वागत। पुणी थे आम प्रथम जो थिला आमर विषय वर्षा ताको आम साधीचे आज आम पुनश्च आउ गोटे विषय नहीं आसीचे। ता पूर्व गोटे कविता आवृत्ति करुच्ची समस्ते मन देख शुण आउ परवर्ती समय मुझे प्रश्न करी तुम तार उत्तर रख। देख राति पाहिलानी राबई काऊ उठ उठ मठ नकर। राति पाहिलानी राबई काऊ उठ उठ मठ नकर। यही कविताटी आमको जना जना लगुच जमी पूर्वर शुणी लगे कहीं आम मधुवर्णबोध ओडिया मधुवर्णबोध यही कवितार अंशटी बहु बार पढ़ीचे शुणीचे। तेरे पिलाने कहले देखा ये जो कवितार अंशटी राति पाहिलानी राबई काऊ उठ उठ मठ नकर यही कवितार अंशटी आमर कौ समय घटना को वर्णना करुच्ची निश्चित भाव सकाल प्रभातर सूचना प्रदान कर घटनाक्रम को वर्णना करिका आज आम एक सुंदर कविता पढ़ा जो कविता कि सही परिका सकाल विभिन्न घटनावली को वर्णना जार नाम हूँ प्रभात अवकाश। एठारे प्रभात कहले सकाल एवं अवकाश कहले समय। सकाल समय यही कवितार अर्थ हूँ सकाल समय। तेरे यही कवितार कवि नाम हूँ भक्त कवि बनमाली दास। तेरे यही कवितार आम कौन कौन सब आलोचना करवा कौन कौन सब पढ़ा ना कवितार शीर्षक आम आलोचना करवा कवि परिचय जाना कवितार सार कथा जाना आम गोटे थर भाववर्धक आवृत्ति करवा पुनश्च आम कौन जाना राति पाइबार सूचना केमी कवि प्रदान करते कौ मध्यम करते जाना जशोदांकर जो पुत्र स्नेह थिला वात्सल्य ममता थिला ताहा यह कविता केमी प्रस्फुटित होती जाना सहित श्रीकृष्ण जो बाल्य लीला गुड़िक था सेगुड़िक विषय आम जाना आउ श्रीकृष्ण गौसेवा और सांगसाथी मान विषय जाना परिशेष कवि बनमाली दासर ईश्वर प्रति भक्तिपूत समर्पण को भक्ति निवेदन को आम जाना। तेबे आम ये कवितार प्रथम जो अंश था कवितार शीर्षक आलोचना ता विषय जानले एबे आम टिके भक्त कवि बनमाली दास विषय मूला अधिके जाना। तेबे भक्त कवि बनमाली दास जन्म होता अष्टादश शताब्दी। भक्त कवि बनमाली दास जन्म होता अष्टादश शताब्दी। अष्टादश शताब्दी आम से दिन आलोचना करते जो दिन आम प्रथम क्लास थिला वर्षा कविता जो पढ़ुले से समय कौ 100 वर्षर समय को अष्टादश कहुए सप्तदश कहुए पंचदश कहुए से विषय आम से आलोचना करते। तेबे आमर जो कवि रही बनमाली दास तांकर जन्म तो अष्टादश शताब्दी तार अर्थ हूँ 1701 मसीह 1800 मसीहा मध्य जो 100 वर्ष रहा से 100 वर्ष मध्य अनुमान कर सविशेष विवरणी आम पाखे उपलब्ध नहीं केवल अनुमानिक भाव में कहवा जन्म
ଅଷ୍ଟାଦଶ ଶତାବ୍ଦୀରେ ହୋଇଥିଲା। ତାଙ୍କୁ ଭକ୍ତ କବି ବୋଲି ଆଖ୍ୟା ଦିଆଯାଇଥିଲା। ଭକ୍ତ କବିର ଆଖ୍ୟା ଦିଆଯାଇଥିଲା। ତାଙ୍କୁ ଭକ୍ତ କବିର ଆଖ୍ୟା ଦିଆଯାଇଥିଲା କାହିଁକି ନା ତାଙ୍କର ଯେଉଁ କାବ୍ୟ କବିତା ଥିଲା ସେ କାବ୍ୟ କବିତା ଗୁଡ଼ିକ ଭକ୍ତି ଏବଂ ଈଶ୍ୱର ଆରାଧନା, ଈଶ୍ୱର ଭକ୍ତି, ଈଶ୍ୱରଙ୍କ ଉପରେ ସମର୍ପଣ ଏବଂ ଈଶ୍ୱରଙ୍କୁ ନିବେଦନ ଏହିପରି ଭାବ ଭାବନା ଦ୍ୱାରା ପରିପୁଷ୍ଟ ହୋଇଥାଏ। ସେହିପରି ଭାବନା ରହୁଥିବାରୁ ତାଙ୍କୁ ଭକ୍ତ କବିର ଆଖ୍ୟା ଦିଆଯାଇଥିଲା। ମାନେ ଗୋଟେ ଈଶ୍ୱରଙ୍କ ପ୍ରତି ଭକ୍ତର କେମିତି ସମର୍ପଣ ଭାବନା ଥାଏ ସେହି ଭାବନା ଗୁଡ଼ିକ ତାଙ୍କ କବିତାରୁ ପରିପୁଷ୍ଟ ହେଉଥିବାରୁ ତାଙ୍କୁ ଭକ୍ତ କବିର ଆଖ୍ୟା ଦିଆଯାଇଅଛି। ତାଙ୍କର ଜନ୍ମସ୍ଥାନ ହେଉଛି ପୁରୀ। ଜନ୍ମସ୍ଥାନ ହେଉଛି ପୁରୀ ଏବଂ ଜଗନ୍ନାଥଙ୍କ ସେବାରେ ସେ ନିଜକୁ ନିୟୋଜିତ କରିଥିଲେ ଏବଂ ତାଙ୍କ ସାରା ଜୀବନ ପ୍ରଭୁ ଶ୍ରୀ ଜଗନ୍ନାଥଙ୍କର ସେବା ଏବଂ ତାଙ୍କର ଆରାଧନାରେ ଅତିବାହିତ କରିଥିଲେ। ତେଣୁକରି ତାଙ୍କର ଅଧିକାଂଶ ଭଜନ ଏବଂ ଜଣା ଯାହାକି ଖୁବ୍ ସୁନ୍ଦର ଭାବରେ ସ୍ମୃତିମଧୁର ଏବଂ ଗାୟନ ପ୍ରିୟ ବା ଗାୟନ ଶୈଳୀ ଦ୍ୱାରା ରଚିତ ହୋଇଛି, ତାହା ଜଗନ୍ନାଥ ଏବଂ କୃଷ୍ଣ ଲୀଳାକୁ ନେଇକି ସମ୍ବଳିତ। ତେଣୁକରି କୃଷ୍ଣଙ୍କୁ ନେଇ ମଧ୍ୟ ସେ ଅନେକ କବିତା ଲେଖିଛନ୍ତି, ଜଗନ୍ନାଥଙ୍କୁ ନେଇ ମଧ୍ୟ ବହୁତ ଅନେକ କବିତା ଲେଖିଛନ୍ତି। ତାଙ୍କର କାବ୍ୟ କବିତା ଗୁଡ଼ିକ ଯେହେତୁ ବହୁତ ସରଳ ଆଉ ବୋଧଗମ୍ୟ କହିଲେ ବୁଝି ହୁଏ ଏବଂ ସଙ୍ଗୀତମୟ, ତେଣୁକରି ତାହା ଓଡ଼ିଶାର ଜନମାନସରେ ଖୁବ୍ ଲୋକପ୍ରିୟ ହୋଇପାରିଥିଲା ଏବଂ ସମସ୍ତଙ୍କ ପାଖରେ ତାର ଆଦର ବଢ଼ିଯାଇଥିଲା। ସମସ୍ତ କବିତାବଳୀକୁ ତାଙ୍କର ଗୋଟିଏ ସୁନ୍ଦର ପୁସ୍ତକ ଭାବରେ ସଂକଳିତ କରାଯାଇଛି, ଯାହାର ନାଁ ଦିଆଯାଇଛି ବନମାଳୀ ପଦାବଳୀ। ତାଙ୍କର ଯେଉଁ କବିତା ଗ୍ରନ୍ଥ ଥିଲା ତାହାକୁ ବନମାଳୀ ପଦ୍ୟାବଳୀ ନାମରେ ଗୋଟେ ସ୍ଥାନିତ କରାଯାଇଛି। ଗୋଟେ ସଂକଳିତ ପୁସ୍ତକ ରହିଛି, ସେଇଥିରେ ତାଙ୍କ ସମସ୍ତ ଭଜନ ଜଣାଣ ସବୁଗୁଡ଼ିକୁ ଏକାଠି ରଖାଯାଇଛି ଏବଂ ଆମର ଯେଉଁ ଆଜିର ଆଲୋଚ୍ୟ କବିତା ପ୍ରଭାତ ଅବକାଶ ତାହା ମଧ୍ୟ ଏହି ବନମାଳୀ ପଦ୍ୟାବଳୀ ଯେଉଁ ପୁସ୍ତକ ରହିଛି ସେଇଥିରୁ ଆସିଅଛି। ତାହେଲେ ଏ ଥିଲା ଆମର କବିତାର ଶୀର୍ଷକ ଏବଂ କବି ପରିଚୟ। ଏବେ କବିତାର ସାର କଥା ଆଡ଼କୁ ଯିବା। ତେବେ ଆମେ ପୂର୍ବରୁ କହିସାରିଛେ ଯେ ଭକ୍ତ କବି ବନମାଳୀ ଦାସ ତାଙ୍କର କାବ୍ୟ କବିତା ଗୁଡ଼ିକରେ ଭକ୍ତିରସ ପରିପୂର୍ଣ୍ଣ ହୋଇଥାଏ ଏବଂ ତାଙ୍କ କାବ୍ୟ କବିତାରେ କୃଷ୍ଣ, ଜଗନ୍ନାଥ ଇତ୍ୟାଦି ପ୍ରଭୁଙ୍କ ଆରାଧନା ଏବଂ ତାଙ୍କର ପାଖରେ ଆକୁଳ ନିବେଦନ ଏବଂ ତାଙ୍କ ପାଖରେ ଭକ୍ତିପୂତ ଶ୍ରଦ୍ଧାଞ୍ଜଳି ଗୁଡ଼ିକ ହିଁ ସମର୍ପିତ ହୋଇଥାଏ ତାଙ୍କ କାବ୍ୟ କବିତା ଗୁଡ଼ିକରେ ଭଜନ ଜଣାଣ। ସେହିପରିକା ଆଜିର ଯେଉଁ ଆମେ କବିତା ପଢ଼ିବା ପ୍ରଭାତ ଅବକାଶ, ଏହି କବିତାରେ ମଧ୍ୟ ସେହିପରି କୃଷ୍ଣଙ୍କର ବାଲ୍ୟଲୀଳା ସହିତ ମାତା ଯଶୋଦାଙ୍କର ବାତ୍ସଲ୍ୟ ପ୍ରେମର ଏବଂ ମାତା ଯଶୋଦାଙ୍କର ବାତ୍ସଲ୍ୟ ପ୍ରେମ ବା ପୁତ୍ର ସ୍ନେହର ଖୁବ୍ ସୁନ୍ଦର ନିଦର୍ଶନ ଦେଖିବା ପାଇଁ ମିଳେ। ଏହି କବିତାରେ ନିଦ୍ରାଗତ ଶ୍ରୀକୃଷ୍ଣଙ୍କୁ ମାତା ଯଶୋଦାଙ୍କର ନିଦ୍ରାଭଙ୍ଗ ନିମିତ୍ତ ମମତାପୂର୍ଣ୍ଣ ଯେଉଁ ସମ୍ଭାଷଣ ଥିଲା, ଶ୍ରଦ୍ଧାପୂର୍ଣ୍ଣ ଯେଉଁ କ'ଣ ଥିଲା କୁହନା ଯେଉଁ ବାଣୀ ଥିଲା ହେଲା, ସ୍ନେହ ମମତାର ଯେଉଁ ବାଣୀ ଥିଲା, ତାଙ୍କୁ ଯେଉଁ ନିଦ୍ରାର ଭଙ୍ଗ କରିକି ଉଠାଇବା ପାଇଁ ଯେଉଁ ପ୍ରଚେଷ୍ଟା ଥିଲା, ସେହି ତାହାର ବାତ୍ସଲ୍ୟତାର, ମମତାର, ସ୍ନେହର ଏହି ସମାହାର ହିଁ ଏହି କବିତାରେ ଦେଖିବା ପାଇଁ ମିଳିଥାଏ। ଜଣେ ମା ତାର ପିଲାଟି ପ୍ରତି ଯେଉଁ ବାତ୍ସଲ୍ୟତା ରଖିଥାଏ, ମାତା ଯଶୋଦା ଶ୍ରୀକୃଷ୍ଣଙ୍କ ପ୍ରତି ଯେଉଁ ବାତ୍ସଲ୍ୟ ମମତା ରଖିଛନ୍ତି, ଯେତେବେଳେ ବିଳମ୍ବିତ ରାତି ପର୍ଯ୍ୟନ୍ତ ବିଳମ୍ବିତ ସକାଳ ପର୍ଯ୍ୟନ୍ତ ଶ୍ରୀକୃଷ୍ଣଙ୍କର ନିଦ୍ରାଭଙ୍ଗ ହେଉନାହିଁ, ସେତେବେଳେ ମା ଯଶୋଦାଙ୍କର ସ୍ନେହପୂର୍ଣ୍ଣ ନିବେଦନ ଏବଂ ତାଙ୍କୁ କିଭଳି ଭାବରେ ନିଦ୍ରାରୁ ଜାଗ୍ରତ କରିବା ପାଇଁ ପ୍ରୟାସ ହିଁ କବିତାର ମୁଖ୍ୟ ବିଷୟବସ୍ତୁ। ତାହେଲେ ପିଲାମାନେ, ଏ ଯେଉଁ ଆମର ପ୍ରଥମ କାଳାଂଶ
बा प्रथम जो सोपान थिला एथिरे आमे एतकी रहिबो ता परवर्ती क्लास रे आमे अन्य जो अंश गुरिक पढिबा ता पूर्व एही अंश रे आमे कोन जानिले टिके परीक्षा करी प्रथम सोपान देखिबा पिला माने पढला देखिबा बनमाली दास को केउ आख्या दिया जाइछि बनमाली दास को केउ आख्या दिया जाइछि तो जानथिबो भक्त कवि भक्त कविर आख्या दिया जाए द्वितीय प्रश्न देखा पिला पहला देखी प्रभात जो अवकाश कविताटी आमर पठित अवकाश पठित प्रभात अवकाश कविताटी केउ काव्य ग्रंथरु आसीछि उत्तरटा होछि कौन पहले देखिबा उत्तरटा होछि बनमाली पद्यावली ताले पिला माने धन्यवाद आमर परवर्ती अंशटी परवर्ती सोपान रे आलोचना